መርሐበ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ። ሰላምቼ ዲብ አቀድም እግል እለ ሰዓት ለንዳለ አክባር ቀበት ዐድ ወካርጅ እግል አቀድመኩም ቱ። ሰልፍ አርእስ አክባር። እግል ዳፍዖት እብ እንቡባት ጋዝ ለጀረ ብቆት መደጋግ ወመተባብዐት እግል ትግባእ ሊከት ቀደመት። እት ሙዲርየት አቁርደት ብቆት ነድ መደረት አጅሬት። እት ሙዲርየት ዐዲ ኻላ ዲብ በልቀት ለትበደለት ዕጨት ረከበት። አሜሪካ ዲብ ዩክሬን ጌምየት ዐስከርየት እግል ትንደእ ክም ተሐበረት። ውቁል በዐል ሰልጠት አምን እስራኤል ምን ሰልጠቱ ኖሱ ትከረአ። ረኢስ ኢራን ዲብ ፓኪስታን ዝያረት ወደ ሀላ። ዲብ ተፋሲል ለአክባር እግል ንትዓደ፣ እግል ዳፍዖት እብ እንቡባት ጋዝ ለጀረ ብቆት መትነፍዖት መደጋግ ወመታብዐት እግል ሊደው መመቅረሓይ ሽቁል ኤሪሶክ ሙሀንድስ ተክለ ህንጻ ትላከ። ተፋሲሉ ምን ሙሳ መሐመድ አድም። ዐፎን ሐይሳም መተቅብለትና ለተቅሪር ዱሉይ ሰበት ይሀለ፣ ለከበር እግል ቅርኡቱ። እግል ዳፍዖት እብ እንቡባት ጋዝ ለጀረ ብቆት መትነፍዖት መደጋግ ወመታብዐት እግል ሊደው መመቅርሓይ ሽቁል ኤሪሶክ ሙሀንድስ ተክለ ህንጻ ትላከ። ገብአ መትነፈዓይ እበ መአሰሰት ለፈረ እንቡባት ጋዝ እግል ለአስኔ ወሕብር እግል ሊዴ ወቦልቦላ እግል ልበድል ክምሰል ኢልሰመሕ እግሉ አፍሀመ። ሐተ እንቡበት ዲብ ክል 10 ሰነት ከበቃዐተ እግል ትትፈተሽ ዲበ መአሰሰት እግል ትምጸእ ክምሰል ወጅብ እንደ ሐበረ ህዬ፣ ዲብ ገሌ ለልትርኤ ናይ ጀሌሕ ወብዕድ መሻክል እንቡባት በቃዐቱ እግል ትትፈተሽ ለለአትፋቅድ አሻይር ክምሰልቱ እንደ ሸርሐ፣ እብ አፍራድ ልግባእ ወደረጀት ሙአሰሳት ዲበ መአሰሰት ሐቆ መጽአ፣ ለመሻክል ሐል እግል ልርከብ ምስዳር ክምሰል ትትነሰእ ዲቡ ሸርሐ። ለመአሰሰት እንቡባት እተ ተአዘበ ዲቡ ወክድ፣ መድብእ እቡ ክምሰል ተአዘብዩ፣ ለአወላይ ሰበብ ናይለ ጀሌሕ ወከሪብ ህዬ፣ ዕሳስ ወብዕድ ምን በረ ለልአቴ እቱ ሓጃት እግል ልግበእ ክምሰል ቀድር እንደ ፈሀምና፣ ዘባይን ለእግል ዳፍዖት እንደ ትበሀላ ለትሸቀ መዳቢእ እብ ዋጅብ እግል ልትነፍዖ አትፋቀደ። መሀንድስ ተክሌ እንደ አትላ፣ ምነ መአሰሰት በረ ለልትዘቤ ደማነት ለአለቡ ሪጉሌተርመ፣ ሰበብ ጀሌሕ ጋዝ ወህቱ ለሰብበ ብቆት እግል ልግበእ ሰበት ቀድር፣ መትነፈዐት ደማነት ለቡ ምነ መአሰሰት በረ ክምሰል ትነፈዐው እቡ ህዬ፣ እሰልፍ እግል ለአቅሱኑ ለወጅቦም ለአንቡበት ለኢኮን ለምድጃ እግል ልግበእ ክምሰል ኢወጅብ አፍሀመ። ኩሉ መትነፈዓይ በረ እንደ ዐላ ዲብ ከሺነት እንደ አታ፣ ክርቢት እንደ ኢለቀሬሕ ጼነ ጋዝ እግል ኢለሀሌ እግል ለአክድ ወሸባቢክ ወባባት እንደ ከስታ ሀዋእ ክምሰል ለአቴ እግል ሊዴ እተ ክምሰሌሁመ፣ ዲብ ጽልመትመ እንደ አባደርና መብርሀት እግል ንወሌዕ ክምሰል ብና መሀንድስ ተክሌ ፋና። እሰነት 1994 ለተአሰሰት መአሰሰት ኤሪሶክ፣ እሰነት 1995 ፎርኖ ናይ 13 ኪሎ ግራም አንቡባት ጋዝ ወሰለስ ምድጋ እሳት ለቡ ምድጃ እግል ተአፍሬ ክምሰል አንበተት፣ እትሊ ወክድ እሊ ህዬ ክልኦት ጅንስ ፍርም፣ አርበዕ ጅንስ እንቡባት፣ እብ ብጣርከ ለትሸቀ እቱ ምድጃ፣ ናይ ጋዝ ወመጎጎ ወፈሐም ለሸቀ ከዋኒን ወብዕድ ሸቀ ህሌት። እት ሙዲርየት አቅርደት ዲብ ዮም 18 አፕሪል ሐቆ አዝህር ለሳደፈት ብቆት ነድ ዲብ ርዝቅ ዕጨይ ወጀራዲን መደረት አጅሬት። ለ10 ኪሎ ሜትር ዲብ እንክር ምፍጋር ጸሓይ ምን መዲነት አቁርደት ዲብ ሀላ አግዳም መሓዝ በርከ ለሳደፈ ነድ፣ ዲብ ዐፍሽ ወጀራዲን ዝያድ 700 አልፍ ናቅፋ ለልትዋገም ደማር ክምሰል ጀሬት፣ 14 ረአስ ምን ንዋይ ክምሰል ሞታ ወኪል በዐል ሰልጠት ዕጨይ ወሐይዋን ከደን አሰይድ በርሄ ሀብቶም ሐበራ። እት መርከዝ ፖሊስ ሙዲርየት አቁርደት መስኡል ተሕቂቅ ጀራይም አሰይድ ገብረመስቀል ዑቅባይ፣ ሰበብ ለነድ ዲብ ተሕቂቅ ክምሰል ሀላ እንደ ሐበራ፣ ሰብ ንዋይ ወሐረስቶት እግል መናበረቶም ዕጨይ እግል ልግበቦ ለሓየወ እሳት እግል ትግባእ ክምሰል ትቀድር ሐበራ። ሕድ እበ ለሸብህ ዲብ እዳረት ደዋይሕ ገርሰት ዲብ ዮም 16 አፕሪል ሐቆ አዝህር ለሳደፈት ነድ ዲብ አዳም ወማል ደረር ክምሰል አጅራ ሸርሐ። እበ ብቆት ወድ 60 ሰነት ዲብ መይት አርበዕ ቤት እብ ዐፍሸን ወኖሰን ክምሰል ነደያ፣ አርበዕ ረአስ ምን ዐጣል ክምሰል ሞታ ወኪል ኤሪና ሐበራ። እሊ ክእነ ዲብ እንቱ፣ ዲብ መብዝሑ እዳረት ደዋይሕ ሙዲርየት ገሉጅ ብቆት ነድ ወመሻክል እግል ትትከረዕ፣ ሐረስቶት ወሰብ ንዋይ መትደጋግ እግል ሊደው አትፋቀዳ። ዲብ በልቀት ለትበደለት ዕጨት፣ ዲብ ዐዲ ኳለ ዲብ በልቀት ለትበደለት ዕጨት ረከበት። እት ዐዲ ክንዝናብ ሙዲርየት ዐዲ ኳለ እላ ዲብ በልቀት ለትበደለት ዕጨት ክምሰል ትረከበት ሰብ መቅደረት ዕልም አሳር ሐበረው። ተፋሲሉ ምን ሳልሕ ሙሳ ወድ ሐቢብ። እት መፈወድየት ዓዳት ወርያደት መስኡል ፈርዕ ብሑስ ወውርስ አሳር ገዲም ዶክቶር ጸጋይ መዲን እብ ሰበት ለጋሪት እግል ኤሪና እተ ሀባይ ሐብሬ፣ ክፋል ናይለ ምን ወክድ ዲብ ወክድ ልትረከብ ለዐለ አሳር ዕልም ሐያት ክምቱ እንደ ሐበረ፣ ምስለ ቀደም መትከላቅ በሐር ቀያሕ ቀደም 27 ሚልዮን ሰነት መጥብየት ዐበይ ክም ልትሐረኮ ለለሐብር፣ ዲብ ሰነት 2008 ዲብ ባካት ኩዶ ፈላሲ ሙዴርየት መንደፈራ ለትረከበ አሳር ጅንስ ሐርማዝ ዕምር ለገይስ፣ ለእተ መደት ለሀ ለዐለ ናይ ድዋር መካሪት ለወክል እግል ልግባእ ክም ቀድር ሐበረ። እላ እት በልቀት ለትበደለት ዕጨት ምስል ሰብ ሽርከት እባ ትገብእ መዓወነት ዝያድ ድራሰት ወበሐስ ሐቆ ገብአታ፣ ሐብሬ ትብትት ማታመት እግል ትትሀየብ ከምሰል ትቀድር ለሐበረ ዶክቶር ጸጋይ፣ ሸዐብ ለባካት እሊ እንደ ፈሀማ ዲብ ሕፍዘቱ ዶሩ እግል ልቀድም ተሐሰበ። እብ ሰበት ለዛሂረት ቅስም ዓዳት ወርያደት አቅሊም ግብለት ሐብሬ ለሀበ አሰይድ ተክሊት ገብረእግዚኣብሄር፣ እብ ጀህቱ ለፍንቱ ሸክል ለቡ አሰር ምን ዐድ ዱካላ ዲብ ዐድ ክንዝናብ እታ ተአተ ገበይ አገር ክም አንተበሀው እቱ እንዴ ሐበራ፣ ምስል ኢፈሀም መጅተማዕ ገሌ ክፋሉ ሁጉም ምንመ ሀላ፣ ሐን እርግ ዝያድ እግል ለሀሌ ሰበት ቀድር ለትከስሰ ጀሀት ከሌብ ወዋርድየት እግል ቲደ እቱ ትላከ። እሊ ክእና ዲብ እንቱ፣ ዲብ እግሪ መከል ከዛን ዲባ ልትሸቀ እቱ ለሀላ ባካት፣ አሽቃል ከላት፣ ናይ ሐጺን ሰርጎ ወናይ ወድ አዳም ለመስል ዓጭሞታት ለከምክም አሳር ክም ትረከበ፣ እምበላ ትረፈዐ ክፋሉ ለዐበ ዲበ አካኑ ሰበት ለሀሌ ድራሰት ክም ገብእ ዲቡ ለትረከበት ሐብሬ ተአፍህም። ዐዲ ክንዝናብ ምን ዐዲ ኳላ ዲብ እንክር ምፍጋር ጸሓይ 8 ኪሎ ሜትር፣ እግሪ መከል ህዬ ምን መንደፈራ ዲብ እንክር ግብለት 5 ኪሎ ሜትር ራይማተን። ዶክቶር ጸጋይ መዲን እት ደንጎባ፣ በርናምጃት ዐማር እታ ልሰርገል እቱ ወክድ፣ ክእነ ለመስል አሳር እግል ልትረከብ ሰበት ቀድር፣ ሐብሬ ሻፍገት እግል ትትሀየብ፣ ሸዐብ እግል ልትዓወን ትፋና። እት ዐንደላይ ሙዴርየት ሐጋት ዲብ ሐድ 4 ሄክታር ለገብእ ሕፍዘት ዕጨይ ገዲም ፍገሪት ረከበት ምኑ። ስካን ዲበ ለሀበው ረአይ፣ ፈድላ ገብአ ዲብ ፈዛዐት ለተንከበ ወራታት ዐቂብ ወሕፍዘት ለብቆት ሰሪት ሻበቱ ለዐለት ርዝቅ ዕጨይ እንደ በቅለ፣ ሐይዋናት ከደን ሰክኑ ክምሰል ህለ ሸርሐ። እት ዐቅቢት ዕጨይ ለሸቀ አሰይድ ረካ ዑቅባስላሴ እተ ለሀበየ ሐብሬ፣ መጥመጦር ወራታት ሕፍዘት ዕጨይ ለለአከርቦ አፍራድ ለትትነሰእ ምስዳር ሻፍገትመ ዶር ዐቢ ትቀድም ክምሰል ህሌት አብርሃ። መስኡል እዳረት ደዋይሕ አሸረ አሰይድ ሐሰን ያሲን እብ ጀህቱ፣ ዐንደላይ ዲበ እዳረት ደዋይሕ ዲብ ሕፍዘት ዕጨይ ገዲም ወሸትል ሐዲስ መሰል ሰኔት ክምሰልተ አፍሀመ። እት እዳረት ደዋይሕ አሸረ ለህሌት ዐንደላይ አርበዓ ዓኢላት ለትከምክም እት ገብእ፣ ዲበ ሙዴርየት ሐጋት መዓያ ለአሳሳ ነዳፈት ድዋር እባመ መሰል ሰኔት ክምሰልተ ልትሸረሕ። አንፋር መሕበር ተዓውን አወላይት ደውረት ክድመት ወጠን እብ ለአቀብል ደም ለኢተአቀብል አርወሐት ለአደምኖ፣ ዲብ ዮም 21 አፕሪል እብ ናይ ኖሶም መባደረት ሰብዐ ዐሺነት ደም ትበረዐው። እብ ገበይ ክምክመት እግል ሓምሳይት ኢነት ለትሰርገለ በርናምጅ ዲብ ረአስለ ለረክቦ ራሐት ደሚር እብ ሕድ ፍቲ ወውፋቅ እግል ልስበቅ እቶም ክምሰል ሰድዮም መመቅረሐት ለሽቁል ሸርሐው። እት መሕበር ተዓውን ደም ሰብ ምራድ መስኡል ቅስም መትነዛም ወአትፋዝዖት አሰይድ ገብረዮናስ ገብረትንሳኤ ፈድላ እብ ትሉሉይ ገብእ ለህለ አትፋዝዖት ብዝሔ ለእብ ምራዶም ደም ለልትበረዖ ዲብ ዘይድ ሰበት መጽአ፣ ዲብ ዐድና እብ ሰበብ ኢረኪብ ደም ለትገይስ አርወሐት ክም አለቡ አከደ። እት ወጠንያይ ባንከት ደም መስኡል ከደማት መትበራዕ ደም ነርስ መሓሪ አብርሃም ህዬኒ፣ አንፋር መሕበር ተዓውን አወላይት ደውረት ክድመት ወጠን ለንስአ ሙባደረት እንደ ሐመደ፣ መሓብር ወመአሰሳት ብዕዳምመ እትሊ ውዳይ ስን እንደ ሻረከው መትበረዐት እግል ልግብኦ አትፋቀደ። እት እቅሊም ዐንሰበ ሙዲርየት ሐመልማሎ ሳምን ዓዳት ወርያደት ደረሰ ምን ዮም 18 እስከ 21 አፕሪል ሰርገለ። ለ15 አንሳት ለብእቶም 541 ደረሳይ ምግባይት ወካልኣይት ደረጀት ለሻረከው እቱ ሳምን ትልያ ኩረት እግር፣ ባስኬትቦል ወብድራ ሰዓይ፣ ድራማ፣ አሽዓር፣ ሕላይ ወአምር ዓም ለትከምክም ክምሰል ዐለት መስኡል ውሕደት ዓዳት ርያደት ወዓፍየት መምህር ኪዳነ ገብራይ ሐበረ። መስኡል መዳርስ እስታዝ ጃብር እብራሂም እብ ጃቱ፣ ለሳምን ክፋል ወድና አውረሐት ደሪስ ወአድረሶት ክምተ እንደ ሐበረ፣ እብ ርያደት ለትበና ዐቅል ወገሮብ እግል ለሀሌ እብ ጃት ሐቴ ዓዳት ወአህምየቱ ለለአሰብቅ ወራታት ፈን ህዬ እብ ጃት ብዕደት አህምየት ዐባይ ክምሰልበ ሸርሐ። ሙዲረት ሙዲርየት ሐመልማሎ አሰይደ ዓሻ ዐሊ ኖር ህዬ፣ መዳርስ ምና እግል ደረሰ አምር እግል ለዐንደቀ ለወድያ ወራታት ንዞም ዲብ ርያደት ወዓዳት ምዩል ለቦም ደረሰ እግል ልትአመሮ ወወጠን ለለአሰሙ ሸባባት ባቅዓም ዲብ አፍረዮት ለቡቱ ዶር ቀሊል ሰበት ኢኮን፣ ክእነ ለመስል ጅግረ አውለውያት እግል ልትሀየቦ አትፋቀደት። ደንጎባ እብ አፍራድ ወመዳርስ ለተዓወተው ጀዋእዝ ተሀየበው። ሒሳም ወሒሳት መተቅብለትና ዲብ አክባር ካርጅ እግል ንትዓዴ። አሜሪካ ዲብ ዩክሬን ጌምየት ዐስከርየት እግል ትንዳእ ክምሰልቱ መክተብ ድፋዕ ፔንታጎን ሸርሐ። ለዕልቦም አክል ሕድ ለኢትሐበረ ጌምየት ዲብ አትሳናይ ወመታብዐት አስልሐት ክምሰል ትሸቁ ለመክተብ ዝያድ ሐበረ። ሕልፍ ቅብለት አትላንቲክ ኔቶ ዲብ ዩክሬን ሰዳይት ዐስከርየት ሐቆ ነድአ፣ ሐርብ ዩክሬን ጀህት ብዕደት እግል ልጽበጥ ክምሰል ቀድር ሰብ መቅደረት ዲብ ለሐዝሮ ጸንሐው። ቀደም እላ ዝያድ 100 ቢልዮን ዶላር ለልትዋገም ሰዳይት ዐስከርየት ዲብ ዩክሬን ለነድአት ሜርሓይት ለሕልፍ ላተ አሜሪካ፣ ዝያድ 61 ቢልዮን ዶላር ሰዳይት ክምሰል ትወስክ ዲብ ዮም 21 አፕሪል ክምሰል ሐበረት ለልትፈቀድ ቱ። ምናተ ለሰዳይት ምን ኬለሞት ለሐርብ ዲብ ሜዛን ሒለት ለተአመጽኡ ተቅይር ክምሰል አለቡ ተቃሪር ለአፍህሞ። ውቁል በዐል ሰልጠት አምን እስራኤል፣ ምስል ሐረከት ሐማስ ዲብ ዮም 7 ኦክቶብር ሰነት 2023 ለወደዩ ህጁም እበ ለልትጻበጥ ሰበብ ምን ሰልጠቱ ኖሱ ትከራ። ህጁም ሐማስ እብ ሀጎጋይ አምን ክምሰል ጀራ ለሸርሐ ለበዐል ሰልጠት መስኡልየቱ ክምሰል ረፍዕ ምን ሰልጠቱ እግል ልትከሬ ለወክድ አዘ ክምሰልቱ አትአመራ። ረኢስ ውዘራእ እስራኤል ቤንያሚን ነታንያሁ ለፈሽላ ንዛም እንዲኢኮን አፍራድ ክምሰል ኢከስስ ሐበራ። ህጁም ሐረከት ሐማስ ቀደም እላ ዲብ እስራኤል ምና ጀረ ዐመልያት ዐስከርየት ለትደቀበ ወለዐበ ከሳር ለጀረ እቱ ክምሰልቱ ተቃሪር ለአፍህሞ። እስራኤል ሐቆ ለሐደስ እት ሰብ ደሐን ለክፍ ትወዴ ክምሰል ህሌት፣ እብ ሰበብ ህዬ ዝያድ 34,000 ሰብ ደሐን ክምሰል ትቀተለው ልትሐበር። ረኢስ ኢራን እብራሂም ረኢሲ ዲብ ፓኪስታን ናይ ሰለስ ምዕል ዝያረት እግል ሊዴ ዮም 22 አፕሪል መዲነት እስላማባድ አታ። አግደ ሀደፍ ለዝያረት ረኢስ ረኢሲ ምስል ሰብ መዝ ፓኪስታን ዲብ ጠወሮት ዕላቀት እቅትሳድ ወአምን እግል ልህደግ ክምሰልቱ ትሸርሐ። ክለ ደውለት ናይ አምን ወዐስከርየት እትፋቅያተን እግል ልፈርማ ክምሰል ቀድራ ምን አዜሁ ልትአመር። ኢራን ወፓኪስታን አምን መንጠቀት እግል ለአድምና ሕበር ክምሰል ከድማ ዲብ ሸርሐ ጸንሐተን። ረኢስ ኢራን እብራሂም ረኢሲ ዝያረቱ አስክ ስሪላንካ እንደ አተላላ ዲብ ቅነ ለመስል ርእስ እግል ልህደግ በርናምጅ ሀላ። ከግድም ሐይሳም ወሐይሳት መተቅብለትና እግል ለሰዓት ለልዳላ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረኮ እግል እሳረሕ ምንኩም። እግል ዳፍዖት እብ አንቡባት ጋዝ ለጀረ ብቆት መትደጋግ ወመታብዐት እግል ልግበእ ሊከት ቀደመ። ሙዲርየት አቁርደት ብቆት ነድ መደረት አጅሬት። ሙዲርየት ዐዱ ከላ ዲብ በልቀት ለትበደለት ዕጨት ረከበት። አሜሪካ ዲብ ዩክሬን ጌምየት ዐስከርየት እግል ትንዳእ ክምሰልቱ ሐበረት። ወኩል በዐል ሰልጠት አምን እስራኤል ምን ሰልጠቱ ኖሱ ትከራ። ረኢስ ኢራን ዲብ ፓኪስታን ዝያረት ወደ ሀላ። ደሐን ነው።